ଲେ। କାଣା ହେଲା ପ୍ରଦୀପ, କାଣା କହୁଛୁ? ଚା ଦେ, ଚାହା। ଚାହା ନେବୁ, ଚାହା? ହଁ। ତପଲା ଚାହା ନେବୁ କି ଥଣ୍ଡା ଚାହା ପିଇବୁ? ମୁଇଁ ତପଲା ଚାହା ନେମି। ଆଚ୍ଛା, ଆଚ୍ଛା, ତପଲା ଚାହା। ହଁ। ପ୍ଲାଷ୍ଟିକ ଗିଲାସ ଦେମି କି କାଚ ଗିଲାସ ଦେମି? 1 ସେକେଣ୍ଡ। ହଁ। ଥର୍ମସ ଟିନ୍ ଦେ। ଥର୍ମସ ଟିନ୍। ଗୁରସ୍ ବାଲା ଚାହା ଦେମି କି ଲାଲ ଚାହା ଦେମି? ଚିନି ବାଲା ଦେମି କି ବିନା ଚିନି ବାଲା ଦେମି? ଶକ୍କର ବାଲା। ଶକ୍କର ବାଲା। 10 ଟଙ୍କାର ଦେମି କି 20 ରୁପିଆର ଦେମି? 50 ଟଙ୍କା ଦେବ। ଧର, ଇଟା ଧର। लेकिन 1 ସେକେଣ୍ଡ। ଇଏ କେତେ ଚାହା ହେବ? କେତେ ଟଙ୍କା ହେଲା ଗୋ? ଚାହାର? ହଁ। 20 ଟଙ୍କା ହେଲା। ହଁ। ଦେମି, କ୍ୟାସ୍ ଦେମି। ହଁ? Cash, cash. Cash ନେବୁ? ହଁ। ଗୋଲଟା ନେବୁ କି ଚେପ୍ଟାଟା? हे प्रभु! ଗୋଲଟା, ଗୋଲଟା, ଗୋଲଟା। ଚିଲର ନେବୁ କି ନୋଟ? Note, note, note. କାଗଜ ନେବୁ କି ପଇସା? ଦେଉରି ହାତେ ଦେମି କି ବୁଝନି ହାତେ ଦେମି? ବୁଝନି ହାତେ, ବୁଝନି ହାତେ। କେନ୍ତା, ଏନ୍ତା ଦେମି କି ଏନ୍ତା? ଏନ୍ତା ଏନ୍ତା ଦେମି କି ଏନ୍ତା ଏନ୍ତା? କେନ୍ତା ନେବୁ ଯେ କହ? ଯେନ୍ତା ଦେବୁ ଦେ ବୋ, ଦେ। ଦେ। ଧର ବୋ, ଧର।